ክርን ሰእዮብ። እላ ክርንኩም ክርን ሰእዮብ ታ። السلام عليكم ورحمة الله وبركاته። ሳልሳይ ክፋል ምስል ኡስታዝ ዐብደርሕማን عن مظاهرات، تاريخ مظاهرات ዲብ ኤሪትርያ፣ ዳክል ኤሪትርያ ለዐለ ወካርጃ፣ ወአዜ ገብእ ለህለ ሙዛሀራት ተእይድ ወደዓም እግል ሼክ ሸዕባን፣ ምን ከልወቱ፣ ምን አካን ቁርአኑ ወአካን ተዕሊም እንዴ አክተጠፈው፣ አካነቱ ባድየት ለህሌት እቱ ንትሃጌ ህሌና፣ እትሊ ሳልሳይ ክፋል አዜ እግል ንዋስል ቱ። መርሐብ ብከ ኡስታዝ ዐብደርሕማን፣ እትሊ ሳልሳይ ክፋል አዜ እነስእ ለመውዱዕነ እቱ ለአካን ለዲበ ባጥራም ዐልነ ዲበ እግል ነአተላሌ ቱ። ለንዛም ጣኢፊ ቱ። ጣኢፍየት እግላት ለሸገል ለህለ፣ እግል ክስታን ቱ ለከድም ለህለ። ወሕነ ሐቴ አካን አለብነ ወና ወልሙዛሀራት እሊ እንደ አነ ጠብዓን ሼክ ሙንከ ቀደምከ ንሕነ አማን ረኤነ ምን ገብእ ግራየ ለህለ ዲበ ሱረት ትርእዮም ህሌከ ሽዩኽ ያኒ ውጀሃእ ናይ ሙጅተማዕ፣ ይምክን ህቶም ዐለው ዲብለ ሙጅተማዕ እሊ፣ ያኒ ብዕድ ሙጅተማዕ ብዕድ ወረአየከ ዐልከ፣ ያኒ ዛቱ እቅትሳድ ናይለ በለድ፣ ተዕሊም ወእቅትሳድ ዲቡ ኩሉ ተغይር፣ ላኪን ጀብሀት ሸዕብየት ተዕሊም ኢተሐዜ፣ እቅትሳድ ኢተሐዜ፣ ህቶም እንዴ ህለው ዲበ፣ ጠብዓን ጠቢዐተ ኩለነ አምራም ህሌነ። ያኒ እግለ ለኢለአምረ ለዐድ ጣኢፍየት እግል ሊበል ቀድር፣ ያኒ እግለ ካሰተን እግለ አጅያል ለጀዲድ ለህለ። ዲብለ እስኪ ረአይከ እግል ተህበኒ፣ ለንዛም ሀል ጣኢፊ ቱ እግል ኒበል እንቀድር፣ ላኪን እንተ ሲያሲየን፣ ያኒ ለቀድየትነ እግል ትክደመ ቀድር መስለከ፣ ቀድየት ናይለ ኤሪትርያ ዓመተን ከሸዐብ ኤሪትርያ ወቀድየት ናይ እንተ ከሸዐብ መዝሉም አክተር፣ ያኒ ዐው እንዴ ቤልከ መስኡሊን ዐባዪ መሕሱበ፣ ከልመቶም መሕሱበት ተ፣ ያኒ ዲብ ኩሉ ምጅተመዓት ለልርእየ ለልሐስባተ ጣኢፍ ዶል ወስፉ እንኮሆቱ ቱ ለጣኢፍየት ናይ እስኪ ተቅይም ናይከ ሀበኒ እተ ንዛም ያኒ። እሊ ሱኣል ሙሂም ቱ፣ ወአሕያናን ሱኣል አካዲሚ ቱ በርዶ፣ አክተር ምኑ ሲያሲ። ላኪን መዕ ዛሊክ፣ ዳይመን ምሳል ሀለ፣ አዳም ሰለስ አንስ ዐለየ ልብሎ፣ ኢልርእያኒ፣ ያኒ ዕንታተን ዕዉር፣ ያኒ ምሽክለት ናይ በሰር ብዲበን። ፈምን ለሐስል፣ ፊል እንደ ጸብጠየ፣ ፊል ሐርማዝ መዕና፣ ውሰፋሁ ትበህለየ። ፈለ አንፉ ለጸብጠት ሐርማዝ ቱቦ መስል ቤለት። ቱቦ ክምሰል እለ ናይ ማይ እግሉ መስል ቤለት። ወለእዘኑ ለጸብጠት ሄኒ ላላ ቤለት ሐርማዝ መሽረፈት ቱ ለመስል፣ እለ ናይ እንጄራ ለፈግረ ሚ ቱ ልቡል ሰተታት ወለ ሚ ቱ? ሰተታት። ክምሰሉ ቱ ቤለ። ወለሐቴ እገሩ ጸብጠት ሄኒ ላላ እሊ ዕጫይ ግንዳይ ቱ ለመስል ወክእነ ቤለት ያኒ። አዜ ሰለሲተን ጅዙእ ናይ ሐርማዝ ተን ለወስፈየ ያኒ። ወሰለሲተን ከማን ለሕስ ለሀበየን ሰሕ ቱ። ወእብሊ ሰበብ አዜ በገ ዲብ ኤሪትርያ መሰለን ብዙሕ ወቅት ሰምዕ፣ መሰለን ሐውነ ውላድ ኩናማ ወሐውነ ውላድ ዐፈር ወብዕዳም ልብሎ፣ እሊ ናስ እሊ ናይ ቆምየት ትግርኛ ቱ። ለአኑ ፋርድ ዐሌነ ሉቀቱ ወፋርድ ዐሌነ ሰቃፍቱ ብልቅወ፣ ያኒ ብልዓፍየ። ወሑካምነ በርዱ ምኖም ዋዲሆም ቱ፣ ወእግልነ ያኒ ዶር አለብና፣ ዲብ ዐድነ እብ ህግያነ እግል ንትሃጌ ኢንቀድር እለ ምስል አበውነ ወሐውነ ያኒ። እሎም ሰሕ ቶም በርዱ። ነፈር ልብል መሰለን፣ ያኸ እሊ ናስ እሊ ናስ ጣኢፊ ቱ፣ እስላም ለአቤ፣ ለአኑ እለ ሽዩኽ ናይ እስላም ኩለ ጻብጠ እለ ልብለከ። በርዱ አማኑ ቱ። ፍዕለን እስያስ እስላም ኢፈቴኒ። ወሸዕብየት ኖሰ እስላም ኢትፈቴ ወሉቀ ዐረብየ ኢትፈቴ። ማዕሩፍ ዐኖም ያኒ ምን ዘማን። ሐር ነፈር መጽእ መሰለን ልብለከ፣ ያኸ አነ ምን አቅሊም አከለጉዛይ አነ አው ሰራዬ፣ ወለ ተሐክመነ ለሌት ውላድ ሐማሴን ቶም፣ ራዮም ኩሎም ለጀነራላት ምኖም ቶም፣ ወራዮም ክለ ክኒ ቶም። እሊመ ሰሕ ሀለ፣ ሙምክን ብዝሓም ውላድ ካርኔሽም ወገሌ ሀለው ዲበ ጄሽ አው እተ ሱልጠት ወክነ ያኒ። ላኪን ህቱ ክነ ልሰምዖ ሀለ። ለብዕድመ ልብለከ ዲብ ሐማሴን ዛቱ፣ እሎም ውላድ አርበዓቶም ወደ ቀባት ይፈቱኒ ልብለከ፣ ያኒ። በርዱ ሀዛ ከማን የጁዝ፣ ያኒ፣ ለሐዋሌን ለነዛም ለለው እሊ ሙምክን ምን እለ ዑንሱር እሊ ገብአ፣ ያኒ። ፈሚ መዕነቼ ቱ፣ ኩሉ ዋሕድ يوصف النظام بما يراه هو، يعني، أو بما يحسه من ألم ومظاهر ናይ ظلم، إذا كان ظلم ثقافي مثلا، وأحيانا ሐውና ወላ ትግርኛ ምስሎም ደልታጌ አስመረ ዶል ገይስ መሰለን፣ እተ መጣር አስመረ፣ announcements፣ ያኒ፣ እብ ትግርኛ ወእብ ጥልያኒ ወእብ እንግሊዝ ገብእ፣ ያኒ፣ ዐረቢ ገብእኒ። ሐር ዲበ ኦርኔክ ዶል ተዐበ ለእስትማራት እግል ትእቴ ለዐድ፣ የእንግሊዚ የትግርኛ ሐው ኢተአምርኒ፣ ምሽክለት ዐባይ ብከ ማዕነቱ። ፈአትዘከር ዎሮት ሑነ ዳኢመን፣ ምን ሰፈር ምን ከሊጅ እስክ ዐድ ዶል እገይስ ቤለ፣ አክር ዋሕድ ፈግር ቤለ። ለአኑ አዳምነ ኩሉ ምስኪን፣ ትግርኛ ወእንግሊዚ ሰበት ኢለአምሪ፣ ተርጉሞ በዐልከ ልብሉ። ፈእግል ተርጅሙ ብድዩ። ፈአነ ሳዕድ ዲቦም ቤሌከ፣ እግል ኩሎም ለሕኩመት መዕናሀ ለሱልጠት እሊ መጣር ቱ፣ ናይ ኩለ ለኤሪትሪይን ቱ፣ ኩለ ኤሪትሪይን ለአቱ ቡ ወፈግሮ ቡ ቱ። አልመፍሩድ ተዕምል ዐለ ለገል ክልኤ ሰለስ ሉቀት ለልትሃገም ምነ ክራይቲርያ ናይ እሊ ሙወዘፊን ናይ እሊ መጣር ገብኦ ያኒ። ላኪን ኢከስሶምኒ። ብልዓክስ ለጥልያን ዑቅደት አልኸዋጀ ሰበት ህሌት፣ ጥልያኒ እግል ልግበእ ለሐዜ ወለእንግሊዚ፣ ላኪን ማ ይህተም ብሉቀት ውላድ ዐዱ እሊታት ያኒ። ፈእብሊ ሰበብ አዜ መዕናሀ ዙልም ሰቃፊ ሀለ እግልነ ማዕነቱ። ዙልም ሰቃፊ ሀለ ዲብ ኤሪትሪያ ማዕነቱ። ወሀከዘ ያኒ። ፈንሕነ ተብሲጥ፣ እንደ እንሸርሕ ተብሲጥ ግኒደ አለብናን ያኒ። ለአዳም ሐዱ ሐው ገብአ፣ በስ አነ እብለ ጠሪቀት ለወስፉ ብዕድ ያለቤን ምን ልብል፣ ከላስ፣ እለ ናይካቱ፣ ፋህምካቱ። ላኪን፣ እግልዬ ወእግልከ መስሎ፣ ሐው ዓድል፣ እግል ንቀርብል ብነ አክተር፣ እግል ንፈትሽ ብነ አክተር። ፈሐተ ነጅድ፣ ያኒ፣ እሊ ንዛም እሊ እሽወ ጠሪቀት እባት ምን ልትወሰፍ ለልሐይስ እግል ኒበል፣ ያኒ። ላ፣ አነ ኢከሰኒ፣ ናይ ብዕዳም ሐው ትብል ከሄን እለ ናይ ምሽክለት ኢኮኒ፣ ናይ ምሽክለትከ ተ እንተ። ዲብ ኤሪትሪያ አዜ፣ እዕትቃላት ተሐስል ህሌት። አዜ ሰሩ ለአዳም መመስሉ ለእዕትቃላት ለሐስል ሀለ ዲበ ሙዓረደት ቱ። አነ ዳይመን እብሎም፣ ሐተ ዲብ ዳክል ህግደፍ እዕትቃላት ለሐስል ወظሉም ለሐስል። ዐለ ገል ንሕነ ለሙዓረደት ለህለ፣ ያኒ ሙዕለን ቱ ወሙዓርድ ቱ። ዲብ ህግደፍ ለህለ ላኪን ካድም ቱ፣ ከድሙ ወሳዕዱ ወዳፍዕ እግሉ ወኩሉ ወዴ ወበዕደ ኩሉ ልትሰጀን ወልትበህደል ያኒ። አየ፣ ወሕቁቅ አለቡኒ ካልስ። ዋጅባት በስ ለብዲቡ ናይ ህግደፍ። ያኒ ረኢሱ ወዑድውየቱ ወቅያደቱ ትትሰጀን ተሐት እግል ኢደ ይቀድርኒ። መዕ እኑ እንተ ዲብ ሕዝብ ሐወለይከ ሕቁቅ ወዋጅባት ብከ። እንሰር ዲብ ህግደፍ ላኪን ክእነ አለቡነ። ፈሐተ እግል እሎም ህግደፍመ ንብሎም፣ ህቶምመ መዝሉሚን ቶም። አዜ ዲብ እዕትቃላት ናይ ለንዛም ዶል ተአቴ፣ ኩሉ ሀተ ህለ ዲቡ። እስክ ምነ ህግደፍ ወለ G15 እብለከ ጸናሕኮ ምን ሽወየ፣ እሎም ኩሎም ቅያዳት ናይ ሸዕብያ ቶም። ሐተ ከረ ወድ ዐሊ ወእሊታት እሎም ቅያዳት ናይ ሸዕብያ ቶም። ያኒ ለሙዓረደት ኢኮን ወላ አይ ሓጀት ኢኮን ያኒ። ፈሚ መዕነቼ ቱ፣ إذا كان النظام بهذا الشكل، فعلا ህቱ يعتبر نظام ናይ ዕሳበት ወናይ፣ ያኒ انتهاكات ናይ ሕቁቅ الإنسان፣ نظام استبدادي ቱ። ሕውይ ለሐድግ ወለ ወድ ዐመቱ ኢለርሕም ወለ ብዕድ ልቅረብ ወለርሓቅ እግሉ ምቅያስ ናዩ፣ እትለ ሱልጠቼ መን ቱ ለቀርብ? እለ ህግያዬ መን ቱ ይትከበታን ለልብል። ዲብ እሊ ቱ ለሸቀ ለናስ። አዜ ምን እሊ ዶል እንፈግር፣ هذا ما معناه قاعدين نعفي هذا النظام ምነ ጀራይም ለወድየ ለህለ። ብልዓክስ፣ ዲብ ታሪክ ናይ ሸዕብ ኤሪትሪያ ወዲብ ታሪክ ናይ ዓለም ኩሉ፣ احنا سمعنا مثلا عن بول بوت وعن ماو تسي تونغ أيام الثورة الثقافية ዲብ ቻይና ለወደዩ፣ ወአያም እሊ ናይ ፖል ፖት ለወደዩ፣ እሊታት ኩሉ ናይ ኮምቦድያ ብዙሕ ሰማዕና፣ ወናይ ፒኖሼ ዲብ አምሪከ ላቲንየ ወገይሮም ብዙሕ ሰማዕ ያኒ። ላኪን ናይ እሊ ንዛም ጀራይም ተሐሰበ ወትከተበ ወትአመረ ምን ገብእ ረኢከ፣ ሙምክን ፊ ልዓለም ኩሉ አስወእ አልጀራይም ዲብ ኤሪትርየ ሓስል ቱ ተሕት ሀዘ ንዛም እግል ልትበህል ቱ እብል አነ ቀናዐት ብዬ። ፈእግል እሊ ንዛም ስሜት ኢትውሕድ እግልናኒ ማዕነቼ ቱ እግል ንስመዩ፣ ያኒ ሑድ ወብዙሕ ብነ ያኒ እቡ እግል ንስመዩ ለእንቀድር ያኒ። ካልአይ ዲብለ ንቅጠት እለ እግል ኢበለካተ ለሐዜ፣ ንዛም ክምሰል እሊ፣ እግል ጣይፈት ቱ ለመስል፣ እግል ሰቃፈት ቱ ለመስል፣ እግል መንጠቀት ቱ ለመስል ሐው ትብል፣ አወለን፣ ፈንየን ወቃኑንየን ብአይ ደሊል? እሹ አምዕልተ መሰለን ከኒሰት፣ አው መሲሕይን ናይ ኤሪትርያ እንታቱ ርኢስነ ለቤለው አለቡን፣ مش كده؟ يعني زيهم وزي ناسهم قابلين بالأمر الواقع يعني. ሐቴ ዲብ ከኒሰት ራኢ ዐልኮ ፈዕለን እንደ መዱሑ ወክኒታት ያኒ። ፈአኪድ ዲብ መስጅድ መ እንደ ጌሰ። ያኒ ለእግለ ከናይስ ለህይቡ ለህለ አርድ ለትበዲብ ሚድያ ታብዐና። ዲብ እግል ምጸካ ተ፣ ዘ ኑቅጠ ታንያ ተ፣ ዘ ዲብ እግል ምጸካ ሐዜኮ። ለንዛም እግል ቀቢለት፣ እግል ቀውምየት፣ እግል መንጠቀት፣ ሐተ እግል ደቀ አርበዓ ወእግል አይ ጅንስ ኢነህይቡኒ። ما يمثل حد። إنسان نظام إجرامي ቱ፣ مؤسسة إجرامية ተ ترتكب أبشع الجرائم بحق الإنسان الإريتري። ላኪን ተፍዊድ አለቡን ምን አይ ጅሀ። ህቱ ሙምክን፣ አነ ክርስትያናይ አነ ልብል፣ አነ ወድ ጸሎት አነ ልብል፣ አነ ወድ አይ አካን ልግበእ፣ ላኪን ምን እሊ ህቱ ለልብሉ ለህለ አው ለለአንተመ ዲቡ ብልሚላድ መሰለን፣ ما عنده تفويض أصلا يعني። ፈእንተ ሸርዕየት ናይ ተፍዊድ እግል ተሀቡ አለብካነ እብል አነ። حتى من الناحية السياسية እግል ፍላን መስል ትብለኒ ሐወሌከ፣ መዕናሃ ሸርዕየት ሀብካሁ። መሲሒን መስል ሐወ ቤልከኒ መሰለን፣ ሸዐብ ኤሪትርያ ሙምክን አክተር ምን 50% መሲሒ ቱ። ያኒ አክተር ምን 50 ለብዲሁ ሐተ ብዲሞቅራጥየትመ መዕናሃ ሸርዒ ቱ መዕናተ። አይወ። አይወ፣ ማንከ፣ አይወ፣ ፈሕሳብነ ግኒደ ብነ፣ ሐተ ሲያሰትመ እንደ ንትሃጌ፣ አይወ። እናስ ሸርዕየት ለኢአለቡ፣ እብ ሸርዕየት ናይ እስትብዳድ ግሱይ ዲቡ ለህለ ለኩርሲ፣ ተምሲል ናይ ሸዐብ ልግበእ፣ ናይ ጣይፈት ልግበእ፣ ናይ መንጠቀት ግተሀቡ አለብካኒ። እሊ ማ ምን አሲያሰ። እብሊ ቱ፣ አነ በገ እብል ዳይመን ዲበ ተስምያት፣ ሐተ ምስል ሐውናመ ዶል ንናቀሽ፣ ሕሳብኩም ውደው። ሳክት እሊ ኢቲደውን፣ መሰለን፣ አስማይ ኢትልከፎኒ። ለአኑ ምን ሐይሱ ላ ተድሪ ከማን። ጣይፊ ቤልካሁ ምን ገብእ እንተ ተፍዊድ ተህይብ ለከ መዕናሃ። አይ፣ ክልለ ጣይፈት መስለለ። አማኑ አካን ለዲበ ግሱይ ህላ አክተር ምን 50% መድዑም ቱ። ሰሒሕ። እለ ሀላ፣ አዜ ዲብለ ካልአይት ናይለ እንትሻር ናይለ ከናይስ ወገሌታት ግነታጌ፣ ከናይስ ብዛት ለሐውነ ለተውሀዶ፣ እሊ ከናይስ እሊ ፍዕለን የሕታጅ ኢላ ጀልሰ፣ ወዩፈደል፣ ለጀልሰት እለ ምስል እሊ ምን እለ ጣኢፈት አው ምን እለ ድያነት ለገብአው፣ ብዛት ከማን ምን ተውሀዶ እግል ልትሃገው ዲቡ። ላኪን፣ ዶር ናይ ከኒሰት ናይ ተውሀዶ፣ እተ ብናእ ናይ ከናይስ ዶር ትርእዩ፣ አሕያነን እሊ ከናይስ እሊ እግል ተዐቡድ ቱ ለገብእ ለሀላ፣ ወለ እግል ክምሰል ባንዴረት እሊ አርድ እሊ አርጄተ እንዴ ቤልከ ለተክሉ ባንዴረት ዲበ ደብር ዐባይ ከኒሰት አው ዲብ ሐተ መንጠቀት አራዲ ዋስዕ እንዴ ነስአከ ወዲቡ አዳም መሰለን ክርስትያናይ ለአለቡ ከናይስ ትበነ ዲቡ፣ ወፊ ነፍስ ልወቅት ያኒ መሳጅድ ኢልትበነ ወመሳጅድ ኢልትረመም ወመሳጅድ እሊ ኢገብኢኒ፣ ፈእሊ ጠብዓን ሐሳስያት ትከልቅ፣ ሀዘ ማ ፊሀ ሸክ ያኒ። በስ ለአዳም፣ እብ ሕሳብ ወእብ ፈሀም እግል ልትሃገ ዲቡ፣ ለአኑ ንሕነ ድድ ተደዩን አው ድድ እለ ጣይፈት አው ድያነት አው ሌሀ ኢንሕናኒ። ላኪን ፊ ነፍስ ልወቅት ከማን ከኒሰት ትግበእ ወመስጅድ ልግበእ አይ ለአግራድ ሲያስየ ለመን ዩስተገል እንሰር በርዱ፣ ያኒ ጠሪቀ ሙአደበ እሊ ለገብእ ለህለ ወብወቃኤዕ ወፋክትስ ያኒ እሊ ከጠእ ክምቱ እግል ተርኤ እግል ትቅደር ብከ ያኒ። እለ ሐቴተ። ካልአይት ሐቴ ሓጀት ለትላሕዘ ዳይመን፣ ብናእ ናይ ከናይስ ዲብ ኤሪትርያ በስ ኢኮኒ፣ ሐተ ዲብ ኢትዮጵያመ ላሕዞ ዐልኮ እሊ ሺ እሊ ሙስተስሀል ቱ። ምን እሊ ሙምክን ምኖመ ለወረስናሁ ገብእ ምን ኢትዮጵይን። ለአኑ አልሙሉክ ወለ መሳፍንት ናይ ኢትዮጵያ ارتباطهم بالكنيسة الأرثوذكسية كان قوي جدا يعني. ወእብሊ ሰበብ الكنيسة والسلطة متحالفين ዐለው መረ። ክምሰል እለ አዜ ዲብ ስዑድየ፣ አል ሼክ ልቡሎም ወአል ስዑድ መሰለን ክልኢቶም ሕሉፍ ዐለ እግሎም። ፈአል ሼክ ዶር ልተልሀው ፊ መሳኢል ዲንየ ወሸርዕየ ዲንየ ወግለ ሱልጠት የኒ ሸርዕየ ዲንየ ለህዩበ ወአይ ድድ እለ ሱልጠት ለፈግር ከማን ተክፊር ወለ ተሕሪም ወዱ እግሉ። አይወ። ነፍሰ ዶር ናይ አል ሼክ ወናይ አል ስዑድ ዲብ ኤሪትርየ አው ከመ ዲብ ኢትዮጵያ በይነ አልከኒሰ አልኦርቶዶክስየ ወበይነ አልሱልጠት ናይ መሳፍንቲ ወናይ ሙሉክ ዐለት ሬከ። በገ ሌሆም ግለ መልክ ሱልጠት ሸርዕየት ለህዩቡ ወከአነሁ ቱ መልክ ናይ ምን ረቢ፣ ያኒ ሙተወጅ፣ ወለአዳም ግል ለአሕተርሙ ወይንሳዕ ለአዋምሩ እንደ ቤለው ልትሃገው ማዕነቱ። ወለመልክ የኒ ግለ ከናይስ ንስኦ ለሐዜኩም ልብሎም፣ አራዲ ወመናጥቅ ወኩሉ ሺ። ፈእሊ ኢትዮጵየ ዶል ገይሶ እግል ልውረሮ መሰለን ለሽዑብ ብዕዳም ወክነ፣ አወል ሓጀት ለወዱ ከናይሶም በኑ ምስለ እስቲጣን ወለአራዲ ለነስኡ ወክነ ያኒ። ፈእለ ሰቃፈት እለ በርዱ ተእሲራት ናየ ብዲበ ዲብ ፈልጃንብ አልኤሪትሪ። ፈለተወሱዕ ናይ ከናይስ ዲብ ኤሪትርየ ናይ ዮም ወማሌ ኢኮኒን ማዕነቼቱ። ምን አያም ኢትዮጵየ አስተብደ ወእስተመረ ኢለ ሀዘ ልዮም ያኒ። ወአሕያነን ከሲረ ትርእዩ ለሐተ ለመዋቅዕ ለልሐርዉ መዓልም ያኒ ዲብ አካን ሙርተፍዐ አው አካን ያኒ ዋድሐ ተኩን ከአነሃ ህየ ልመዕለም አልወሒድ ናይለ መዲነት ክም ገብእ። ያኒ አዜ ዲብ ዐሰብ ዶል ትርኤ መስጅድ ናይ ዐሰብ ለልመርከዚ ንኡሼታይ ቱ። ለከኒሰት አዜ ሐዳስ ለባንያመ ዲበ ዐባይ ተ። ፈእሊ አሕያነን ሪሳለ ሲያስየ ብዲቡ መስለከ ያኒ፣ ለአኑ ናም። አወል ማ ትርኤ ከመዕለም ናይለ መንጥቀት እግል እለ ከኒሰት ትርኤ ያኒ። ሐር ዲብ እለ መንጥቀት ከ መን ሀለ ዲበ ምን ትብል እሊመ በርዱ ሱኣል ብዕድ ገብእ። አነ ዲብ ናይ ከረን አፍቀድከነ አዜ ናይ ዲብ ዘመን ደርጊ ወለ በዲር አርድየት ዐለት ናይ ሙስሊሚን ዲብለ ፎርቶ ለዐል ወቅልት ዲብ ጃምዕ እግል ልትበኔ። አይወ። ለጃምዕ እተ አካነት ለሀበነ ምን ገብእ፣ ያኒ እንተ ምን ዔለ በርዕድ ሽብብ ቤልከ ምን ገብእ ለጃምዕ እግል ልትለኤከ። صح። ፈአዜ ዲብ ዘመን ደርጊ ወበነዉ ለሙስሊሚን የአተፈገው ለወቀት ለሀ። አይወ። ከሕከርከለ ሕድ እንደ ለአብሎ እስትቅላል መጽአዮም። እስትቅላል ሐቆ መጽአ፣ ሐይል ምድር ለእብ አርድና ቱ ቤለው ከከልአዎም ቱ። በስ አወ ወአካን በተርየት ተሐት አፍዎም ዲበ ጃምዕ፣ ጃምዕ ዐቢ በነ፣ ላኪን፣ ያኒ፣ ክመ ጥሙሕ ለዐለ ኢኮን። ዐለ ኩል ሐል ዳይመን እበ ህዬ፣ ያኒ፣ ዲበ ለጃምዕ ተ ካነት ለወትበነ ዐለ እትፋቅ፣ ያምክን እትፋቅ ወዐለ። እዚያስ ሬካው ምን ገብእ ከድሙ ግለ፣ ያምክን ግለ ከናይሰነ ገብእ ከም መለሀይነ፣ ያኒ፣ ደግም እግል ዐለ፣ እግል ለልሐሴ ኢኮኒ፣ ያኒ፣ እንሳን በዐል ተጅሪበት ሙቃትል ቱ። ከቤለ ሐተ መረት እብ ገሉጅ እንደ ወዳ፣ እትጃህ ደም ሐጀር ሓልፍ ዐለ ሐሬታን ክስታን አቅባለቱ ዲበ ብሎከ ጸንሐው። ኩሎም አቅሽሽቲ ዲቡ። ምን ሐዚ ልሚት ወላሂ ከኒሰትነ ሕነ ብኒት ህሌት፣ በስ ምትወዴነ፣ በስ ሕነ እግል ንሓልፈከ ኢኮን። ኸላስ በነ በዐድ ሽወየ ዮሜን የሐሳን ዮሜን ከርሸስትሩስ ወጡብ መአው በኑ ወስልእ ወሐጺን ወኩሉ መጽኦ ለከኒሰት በኔት። አዜ እሊ ተቅሪበን ለንዛም ጣይፊ እግል ለአተብለከ ቀድር፣ ላኪን ፊ ነፍስ አልወቅት ለሙማረሳት እንተ ከኒሰት እንደ በኔከ እግሉ ሸዓብ ከከስተርካሁ ምን ገብእ ለከኒሰት ምን ግልሰለ ዲበ ታለታኒ። እዛት ህቱ ምስለ ከኒሰት ለመጽእ ሀለ ጠብዓን ብዙሕ። አይወ፣ አዜ ዶር እግል ሀለ፣ ምሰ ዲብለ ካርጅ ለህለው ክመ ቤልካሁም ናይ ተዋህዶ ሀለው፣ ሙተዓልሚን አቅሽሽቲ ህለው፣ ሰብ ዲን ለተዓለመው ህለው፣ ያኒ አካዲሚ፣ ሙፍተረድ ህቶም ምግል ሊደወ፣ እት እንተ ትንክፈ በልከሀ። እግል ደገሰው ያ ክል መውዱዕ ገብእ ለሀላ ፈጅር ሰላም ወእስትቅራር መስኩበት እግል ልክለቅ ኢቀድርኒ። መስኩበት ሰበት ኢሀለ፣ ያኒ አዜ እንተ ከኒሰት በኒ ህሌከ እንዴ ኢኮን ሀለታኒ ህዬ አሊ እግል ቲዴ ኢኮን፣ ያኒ፣ ሐቆለ ተቅይር፣ ያኒ ሲያስ 250 ሰነት እግል ልንበር እግልከ ኢኮን። ፈእንተ ዲብለ ለሐዘት እላ ምግል ሊደው ወጅቦም ዝያድ ትብሎም፣ ያኒ እሊ ለከናይስ ልትበነ ያኒ ምን አቀለት ፈጅር መሻክል እግል ለአምጽእ ይቀድር። ፈዲብለ ዶር ናዮም ሙ ዐለ፣ ያኒ እንተ ግድ እዘ እብሊ ለተዋሱል ለኢንጌጅመንት ምስል ኩል ለኤሪትሪን ደሩሪ ቱ። አሕያናን ጠብዓን ተአምር ሐተ ምን ኢለአዩዱመ፣ ላኪን ጣለማ ነፈር ብዕድ የሸከ ምኑኒ፣ ሌሽ ንትከለም ፊ ልብሎ ገብኦ። ካልእ ከማን፣ አሕያና አዘ ዲብ ኢትዮጵያ አነ ኖሼ ላሕዞ ዐልኮ ዲብ አምሐረ መሰለን፣ ኢልትረአዮምኒ ሚ ከጠእ ወዱ ሎ። ዲብ ኢትዮጵያ በርዶ መንጠቀት ዐለት ስምት አምባሳደር ሆቴል ወሰጥ መዲነት አዲስ አበባ። ከልሙስሊሚን እሊ መናጥቅ ሲያሕያት እንደ ትበህለው ከመስጅድ ግቲደው ማንዓሞም ቶም። ፈለሖሽ ዲቡ እብ ዚንጎ እንደ ወደው ዲቡ ከላስ ትሰለው። ላኪን መስጅድ ፊ ሒን ዲብ አዲስ አበባ ዲብ አይ ኮርነር ዲብ አይ ሕለት ረኢከ ሙምክን ዐሸራት አልከናይስ ትረክብ። ያኒ ዶለ ሐተ ሕለት ዶል ትትአሰስ ምስለ ምን አጠቢዒ ሐተ ከኒሰት ትገብእ፣ ያኒ ሚኒመም። ወአዳም ከዓዲ ናስ ኦት፣ ያኒ ሺእ መቅቡል ቱ። አሺእ አልገይር ዓዲ እኑ እስሌማይ መስጅድ ግሊደ ዶል ለሐዜ፣ ያኒ። ፈእብለ አዜ አሕያነን መዓ እኑ ለክለ ለይኮ ፈትረት ናይ ሽውዕየት ተ። ያኒ ሽውዕየ ብሐዛፊረ። እሊ ተእሲር ናይ፣ አነ ግድመ እመጽኡ ለይኮ ዘ፣ አዜ መውዱዕ ኢትዮጵያ ምን ኤሪትርያ ለሀመነ እንደ ገብአ ኢኮኒ፣ ላኪን ለሰቃፈት ዲብ ኤሪትርያ ለህሌት አዜ፣ ምነ ሰቃፈት ናይ ሑካም ናይ ኢትዮጵያ፣ እተ ነዝረቶም ትጃህ ለድያናት ለብዕድ ወለ ቀውምያት ወለ ቀባይል ብዙሕ ኢተክተልፍኒ እግል ኢበለከ እንደ ቤልኮቱ። እግለ ዶር እግል ለህለ ቡ ህሌት እግሎም እና በደል መ ሕነ ዲበ ከደነ ጣኢፍየት እምብል፣ ላ፣ እቱ ናይ ጣኢፍየት ኢኮኒ፣ ላኪን እግልሚ ንትዋሰል ለተዋሱል እንሰር ሐተ ለኑሸጣ፣ ያኒ፣ ብሙስተወ ሸክስያት ቶም፣ ያኒ፣ ለምነ ሙስሊሚን ጣኢፍየት እንደ ቤለው ልትሃገው ለህለው። ህዬ መኑ እግል ልንፈዐቱ፣ እግልሚ ልትዋሰሉ፣ ያኒ፣ ብዙሓም መሲሒን አዜ ዛቱ፣ ፊ ሐድ ዛቶም ማዕሉማት ሊአለቦም ህለው። አየ፣ እቱ ሀላ፣ ዘ ብዙሓም ማለተን ከኒሰት በኔት እግለ በኔት እግልከ ቤልካም ገ ኸስራን ኢኮን። ላ፣ ኮይስ ግዲ በልቱ። ላኪን እንተ ኸጡረታ በደል ማ ዲብ ሚድያ ትትሃገ ወትከትብ ብዓረቢ ወኸላስ በበጥር ለሸባብከ እግሉ ለሐርክ ከዲቡ ተርቢያ እንሰር፣ ያኒ እንሰር ምን ለትሐዘ መስለከ? أولا الوعي الوطني ضروري ቱ። አዘ ንሕነ ምን ምሽክለት ለዐባይ ለብነ 30 ሰነት፣ 20 ሰነት፣ 40 ሰነት ምን ዐድነ ከደን ለጸንሕነ ለነበርነ ንሕነ ያኒ። ፈብሊ ሰበብ እንቅጣዕ ሓስል ቱ በይነ الداخل والخارج። አዘ ለኻርጅ ምስኪን እብ ዐዋጥፍ ገይስ። ያኒ ብዙሕ ኢልርእዩን እለ ተፋሲል ወተዕቂዳት ለህለ ዲብ በዐድ ወክላል ፈትረት ሕኩም ናይ ኢትዮጵየ ምን ለሐስል ዐለ። እሊ እብ ገሌሁ አዘ ተግይር ዲሞግራፊ ሓስል ሀለ ዲብ መናጥቅ ናይ ኤሪትርያ ማዕሩፈ ያኒ። ላኪን ብዙሕ አዳም ለኢለአምረ፣ እሊ ተግይር ዲሞግራፊ ዲብ ኤሪትርያ ምን አያም ኢትዮጵየ አስተብደ። ምን አያም ኢትዮጵየ አስተብደ ወዋስል ያኒ ወሙስተምር ኢለ ሀዘ ልዮም ያኒ። ፈእብሊ ሰበብ እንተ ለጅዙር ናይለ ምሽክለት ግትአምር ወለተዕቂዳተ ግትአምር ደሩሪ ቱ። ሀዘ ዩዕተበር ንስፍ አልሐል ያኒ። እሊ እንዴ ኢተአምር ላኪን ዲብ ሐል ሐወ ሰዓሰዒከ ለሐል ዛቱ ሰሊም ኢገብኢኒ። አወለን ነቲጀ ስልብየ ለመጽእ ክምሰለ ዲበ ብዳየት ለበርናምጅ ለቤልናሁ አው ለትብሉ ለዐልከ እንተ ነታይጅ ስልብየ እግል ለምጽእ ቀድር፣ እንዕካሳት ረድ ፍዕል እግል ሊዴ። ወእንተ ትዘከር መሰለን بهذه المناسبة ወሐውነ ሙምክን አዜ ልዝዕሎ ወጀልዱኑ ገብኦ፣ ላኪን ብዳየት ናይ ሐረከት አልጅሃድ ዶል አስተብደው ቤለው إقامة الدولة الإسلامية። አዘ ለሰብ ለዐባይ ወለአዳም ለለአምር ለዐድ ወኩሉ ሺ፣ የ ጀማዐት መንኮርት እኩይ ትገይሶ ለይኩም፣ እሊ ትቡሉ ለሌኩም ወለ ሐውነ ለመሲሕይን እግል ሊቦሎም አስተብደው። ሐተ እዘከር ዎሮ ሼክ ዲብ ስዌድ ማጽእ ዐለ፣ ያኸ አዝዐጅኩምነ ቤሌ፣ መሲሕይን፣ መሲሕይን ለትብሉነ ዳይመን ሕቁቅ ምስልሚን ኢልብሎን ህቶም፣ ወእንቲ ግምት አዝዕጁነ ሌኩም ልብሎም፣ ያኒ፣ እት ሐተ ምነ ሙሓደራቱ። ፈሚቱ፣ እተ ንቃሻት ንብል ዐልነ፣ የ ጀማዐ፣ ሕቁቅ ጣልብ ሐወጋከ፣ አነ ለሕቁቅዬ እለ ተ፣ ዲብ እለ፣ ዲብ አርድ፣ ዲብ ሰቃፈት፣ ዲብ ድያነት፣ ዲብ አይ ሓጀት እንክነ ወጻዕኮ ሌጎ፣ ወድድ እሊ ወጽዓሊ እግል እናድል ሌኮ ትብል ምሽክለት ኢኮኒኒ። ዐለ ሙስተወ ሙስሊሚን ውደዩ፣ ዐለ ሙስተወ ቀርየ ውደዩ፣ ምሽክለት ኢኮኒኒ ያኒ። ላኪን አነ እለ ደውለት እለ እስላሚየ እግል ኢደያቱ፣ አው እቅሊሚየ እግል ኢደያቱ፣ አው ገሌ እግል ኢደያቱ ዶል ትብል፣ እንሰር ከራዕ ልብለከ። ለአኑ እለ ደውለት ሀለው ዲበ አጅናስ ብዕዳም ከማን፣ ወብታሊ እንተ በይንከ እግል ትሕከመ ኢትቀድርኒ። ህቶም እግል ልሕኮመ አለቦም ለሐው ትብል እሌከ፣ እንታመ ክምሰሉ ቱ። ፈበደል እንተ እብ ሕቁቅ ጣልብ ምን ትወዴ እሌከ፣ እንተ እብ ሕቁቅ ናይ ብዕዳም አዳም ልትሰአለከ ለው፣ እንተ ማ ዐንደክ ኢጃባ። ፈብሊ ሰበብ ሐተ ለኒዳላት ምን አጅል ሕቁቅ አልሙስሊሚን እግል ትግበእ ለትበህለት ለአስተብዴት መሰለን፣ እትሊ ሱኣል እሊ ፈሽለት ያኒ። እስክ እለ ዮም ግጠስንየ ኢቀድረትኒ። እብለ ቀይሮ፣ እብለ ልበሎ፣ እብለ ዲብለ ተሓልፉ ተ ወለ ዲብለ ኢተዳሙን እቴ፣ ما تغير حاجة، خلاص። ያኒ ለፕሪማይዝ ለአርድየት ምነ ቀነጽከ ኸጠእ ተ። እንዲኮን አነ በስ ሕቁቅዬ ቡቱ ለጣልብ ወሕቁቅዬ ክእኒቱ ወብዕድ ከማን ሕቁቁ ልርከብ ምሽክለት አለብዬ ምን ትብል ሐተ ለብዕድመ ልትዓጠፍ ምስልከ ማዕነቱ። አይወ። ለእዘ በገ ደሩሪቱ ንሕነ ክምሰል ለቤልኮ ከኤሪትሪይን ሙትሸዕቢን ንሕነ። ሰሩ እርትባጡ ሐተ ምስል ዐዱመ ما يكون، يعني، بتلك لأنه مسائل سياسة ወገሌ ዶል ትትሃገ ዲቡ፣ ምነ ዐዋጥፍ ሽወይ እግል ትሪም ብከ። ብዛት ከማን ዲብ ተውሲፍ፣ ዲብ ተሕሊል፣ ዲብ ተውጂህ ወገሌ እግል ትግባእ ሐወገከ፣ ሰኒ እንደ አመርከ እግል ትትሃገ ትቀደር ብከ። እለ ሐወይ ተማም። መልክን ላኪን፣ እሊ ኩሉ ምን ገብእ መስለከ? ወቅት ቱ። ያኒ አትዘከር አነ መረት ሐቴ አዘከለ መውዱዕ ናይ ጀዝመት ስካርባ ያኒ። ወተሕቴሀ ሱረት ዐለት ወቤለው ለሱረት ናይ ከዕበት ተ። ወአዳም አልሙም ዘዕለው ወቀንጸው ሙዛሀራት ወደው ኩሉ ሺ። ፈአነ ለምሽክለት ለአያም ዐለት፣ ያ ጀማዐ ሕሳብኩም ውደው። ተአከደው ወለ ምን እሊ መዕሉማት እሊ። ካልአይት፣ እሊ ናስ እሊ ምን ልብለኩም፣ ከላስ፣ እለ ለጀዝመተ ተትበእሰኩም ለሌት ወተዝዕለኩም፣ ሃ፣ ከላስ፣ ደባእናሃ ወለ ሸሪከት ወለ ፋክተሪ እሊ ወዴና፣ ከላስ፣ ቀረምናሃ ምን ልብለኩም፣ ቀረምናሃ ምን ልብለኩም፣ ምን ትበሎ ቱ፣ ከላስ፣ እንተሄት ቀድየትኩም፣ ያኒ። ፈአሕያነን ሰሒሕ፣ ሐተ መራት ሓጃት ቀዳየ እንደ ረፈዕከ እግሉ ሞቢላይዝ ግቲደ ቡ፣ ግትነዝሙ ቡ፣ አይወ። ግትሃገ ቡ ሰኒ ቱ። ላኪን በርዱ ሐቆ ሙሓሰር ገብአ ምን ገብእ፣ ወሐር ፍዕለን ለሕዛእ ሐቆ ከም ሐድገው ለአዳም ልትሃገው ሊበል፣ ናሰ ለሐሰን ድሕሊ ልቡሉ መስለኒ ወለ መን፣ አልሙሁም፣ ዲብ ጀሪደት ዲበ ተሃገ ቤለ ለጀዝመት በዐለ ሸሪከ ኢጣልያ ተ ቤለ፣ ወለሱረት ዲበ ለህሌት ሄዲ መዕለም ናይ መዓልም ናይ ኢጣልያ ተ ቤለ፣ ያኒ ናይ ማ ለው ዐላቀ ብመከ ወለ ብአይ ሺ። አይወ። ተአከድ፣ እንተ ተአከድከ ሐረከት ሰኔት ተ። አየ፣ አየ። ፍዕለን ዘመነ ጠብዐን አዜ እንቱ አነ እግል ወሰከ ለሐዜኮ ጠብዐን ዲብለ ናይ መዋዲዕ ናይለ ከመዕሉማት ዲብ ከረን አዜ ጠብዐን መሳጅድ ዲብ አሕያእ ለህላ ለተአምሩ ኩለ እግል ልትጋፈል ከማን ይምክን ቀራራት ፋግር ሀላ። ወሐቆ ሼክ ሸዕባን ከማን ለትጻበጠው ከማን ብዙሓም ክም ሀለው ምን ምድር መንሳዕ ወምን ከረን ዛት ፊ ሐድ ዛቱ ናስ 80 ሰነት ለዐምሩ ምን ገበይ አክተጠፈው ዲብ እጅትማዕ ህግየ እግሎም ሊናስብ ቤለ ናይለ ጠራሕ ወለ እሊ ኩሉ ሐቆ ሼክ ሸዕባን ለመጽአት ከረደት ፍዕል ሽብር ለንዛም ክሞ ያኒ ክሞ ጅነ ንኡሽ ቱ አምር ለከ ከረደት ፍዕል ለመጽአ ለጠራሕ ካሩ እምበል ጠራሕ ቱ ለገይሰ ወለ ናስ ለሐቆ ቤለዮም። ጠብዓን ቤት እንደ ገይሰ ክተጠፈ እሉ ኩሉ አዜ ኢልትአመር ናይ ሼክ ሸዕባን ተአመረት ወእብ ስሜቱ እቱ ኩሉ፣ አይወ፣ ለቦት ናይ ኩለ እግል ኤሪትሪን ግሪ በለ መለፍ መፍቱሕ ቱ ኡስታዝ ዐብደርሕማን መለፍ ሀዘ እግል ንትቡ ኢኮን ንብል ዘመን ኩሉ ሰላ እለን ሰለስ ሐልቀት አው ገደምነ ከማን ለመለፍ እግል ንትናወሉ ቱ። ፈሹክረን ጀዚለን ዲብ እለ ወቅትከ ሀብከነ ሳዐት ካምለት ወዝያደት ወአዜ ግድም ቀደስናከ አልፋትሐ እግል ኒበልክ። الله يبارك فيك، الله يخليك. شكرا. المهم، وربنا إن شاء الله يعني يوفق الجميع في كل ما نسعى إليه من خير. ወረቢ ሰላም ወአማን ወዐዳለት ለአምጽእ ዲብነ፣ ዲብ ኤሪትርያ ወዲብ ዐድና ወዲብ ሸዐብና። አሚን። ለንዛም ክምሰል ለቤልናሁ አሕያነን ዲብ ወቅት ከማን ዶል ቀዳየት ለአመጽእ እግልሚ ለመጽአ ህለ ዲብ እሊ ወቅት እሊ፣ እግልሚ እግል ልክሰብ ቱ ወድየ ለህለ እንዴ ቤልነ ከማን እግል ንሕሰብ ብነ። ለአኑ አሕያነን ምን ቀድየት ዐባይ ምነ ዲብ ብዕድ እግል ሸውሽረከ ሐዋሕዘ ገሌ ለክፍ ዲብከ፣ ወዲቡ እሊ ትብል፣ ያኒ ሙምክን ዲቡ እንዴ ትትሃጌ ህቱ ብዕድ አሽቃል እግል ሊደ ቀድር። ፈዳይመን አነ ዶል አይ ለንዛም ገሌ ልብል አው ገሌ ወዴ፣ ዳይመን ማ ህለ ኢትገብእ ወራህ الغير معلن عنها፣ ሚ ተህለ ትገብእ እንዴ ቤልኮ እግል ፈትሽ ሓውል፣ ያኒ ፈእሊ መስኡልየት ናይ ኩለናተ። ለዐዱ ዐዱ እኩይ ቱ፣ ኸይር አለቡኒ፣ ማፊ ሸክ፣ ላኪን እት ለክፈዩ ህቱ ኢለሐድዱኒ ለዐናዊን ናይ ንዳላትና ወለተውቂታቱ ንሕነ እግል ነሐድዱ ብና። ህቱ ዶል ለሐድዱ የኒ፣ እግልሚ ለሐድዱ ወሚ መክሰብ እግል ልክሰብ ምኑ ቱ እንዴ ቤልከ የኒ፣ እግል ትርአዩ እግል ትቅደር ብከ። ያኒ ዲብለ ወቅት እለ ክምሰል ለቤልከ ውሕደት ናይ ሸዐብ ኤሪትርያ ደሩሪ ቱ፣ ወተፋሁም ናይ ሸዐብ ኤሪትርያ ደሩሪ ቱ። ፊ ቀዳያ ህሌት ብዝሕት፣ ብደረጃት ትትሐል እንሻአላህ፣ ወአድሕዱ እንደ ሰምዐ ለአዳም ሕሉል ወደ እግለ ብኢዝንላህ ያኒ። ላኪን አዜ ለከባሪ ለጅሱር ቤናትና ለህሌት ከሙጅተማዕ፣ ከሸዐብ፣ ከአቃሊም፣ ከኩል ሺ ኢነአፍርሱኒ፣ ደሩሪ ቱ ኸልዩ ሙትማስክ፣ ለአኑ እሊ ሐይኩን ሁወ ሰማም አልአማን እንሻአላህ ለሕማየት አደውለ ወሸዐብ ወኢንቃዝሃ ምን በራትን الاستبداد بإذن الله. شكرا. شكرا، شكرا أستاذ عبد الرحمن. ሐሳም መተንሰትና በርናምጅና እትሊ ኩሉ ሳም ለና ወደሐንኩም ሰላም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።